ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ଆଜି ଆସି ପହଞ୍ଚିଛି ସେଇ ମାସର ଅନ୍ତ ଦିନ, ମାନେ କାର୍ତ୍ତିକ ପୁନେଇ। ଆଜି ଯିବା ଡଙ୍ଗା ଭସେଇ। ଆଜି ହେଲା କାର୍ତ୍ତିକ ପୁନେଇ, ଚାଲ ଯିବା ଆଜି ଡଙ୍ଗା ଭସେଇତେ। ଦେଖନ୍ତୁ ସାଙ୍ଗମାନେ, ଆମ ସହିତ ଡଙ୍ଗା ଭସେଇବାକୁ ଯିବା ପାଇଁ କିଏ ବସିଛି? ଧୁବଲି, ଧୁବଲି। ସାଣ୍ଡି, ତୁ କଣ୍ଢେଇ ବନେଇଛେ? ଦେଖା। ୱାଓ, ବଢ଼ିଆ ହେଇଛି। ଚଲୋ, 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 ଚଲୋ। ନା, କେଞ୍ଚୁଟି ଗୁଡ଼ା। ଚଲୋ ଭସେଇବା। ଏଇଟା ମାନେ ମୋର ରେ, ମୋ ଢାଙ୍କୁଣୀ ଦେଇଦେବୁ, ମୋ କାତ ରଖିବୁ। ଜରାବତୀ ଜଳେଇ ପାରିବୁ ନା ଇଏର? ଦିଦି, ଆଲୋ ଦେଖ ଟିକେ। ମହମବତୀ ଆଣିଛୁ ନା କହୁନୁ? ଭାଉଜ ପୁରା ଥାଳି ସହ ଟେକି ଆଣିଛନ୍ତି। ଇଏ କିଏ ଲୋ? ପଛଆଡ଼େ। ବାବା, ମୁଣ୍ଡ ବୁଲେଇ। ସଜା, ସଜା, ସଜା। ଗୀତ ଗାଇବ ଦେଖ, ଆଉ କାମ କହିବ ଗୀତ। ମୁଁ ଗାଇବି। ସେଟା ବନ୍ଦ କରିଦେ, ହଁ। ମୁଁ ଲଗେଇଛି। ଝରାବତୀ ନଗେଇକି ଭସେଇବା। କେତେବେଳେ ନଗେଇ ବସେଇବୁ? ତୁ ଏଇଠି ନଗେଇ ଦେବୁ, ରଖ। ନା, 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 ତୁ ଦେ, ସେ ସାଙ୍ଗେ ସାଙ୍ଗେ ସଜାଉ। ଆମର ବରକୋଳି ପତ୍ରର ଦେଇଦେଇଛି। ତମେ ଦୁବ ବରକୋଳି ପତ୍ର ଆଣିନ କି? ହଁ। ସେ ବରକୋଳି ପତ୍ର ଦେଇଦିଅ। ତା ଉପରେ ରଖ। ଏଇ ପକୁଳି ବସେଇ ଦେଲାଣି। ଏ ଆଗୁତୁରା, ଏ ଆମରି ଶଙ୍କର ବଜେଇ ଦେଲେ। ଆ, ବଙ୍କୁଲି ଆଣ୍ଟି, ଆ କାମ ବଇ ଗାଅ। ଧୂପ ନଗେଇ ଦେଇ ବସେଇ ଦେଲାଣି। ହଁ, ତ ଲଗେଇ। ସବୁ ଆଣନି, ଏକାଥରେ ଭସେଇ ଦେଇକି ଆଉ ପୁରା ପାଣିରେ ଭସେଇକି ପାଣିରେ ବନ୍ଦେଇବ। ହଁ, ହଁ। ପାଣିରେ ଭସେଇକି ବନ୍ଦେଇବ। ଦିଦି ଉଠି ଯାଅନି। ନାନୀ। ତଳକୁ ଦିନି ଆସ। ଦୀପା ଧ ତଳକୁ ଆ। ଏଟା ଥାଉ ଘରେ। ଏ ଥାଉ ଲଗେଇ ଏଠି କୂଳରେ। ହଁ। ମା, ଧୂପ ଦେ। ତଳକୁ ଆ, ତଳକୁ ଆ ଦୀପା। ର, ଛାଡ଼ି ଦେ ସିନା, ତୁ ଗୋଟେ ଉଠା। ଛାଡ଼ିବୁ କି? ସେଇଠି ଧୀରେ ରଖିବୁ ଆ। କେଇଠି? ଏଇଠି ତଳକୁ। ପାଣି ହଲା ନା ଲୋ। ଆମର ପଳେଇବ ତୋ ଜାଳ। ମୋଟା ବି ରଖ ମା। କଡ଼କୁ ଦିଅନି, ଇଆଡ଼କୁ ଦିଅ। ମା। ଯିବାନି କି? ଆମେ ଟିକେ ବନ୍ଦାପନା କରିସାରେ। ହଁ, ମୋଟା ବି ରଖ। ମାନେ ଜାଗା କଞ୍ଜେଷ୍ଟେଡ୍, ନଇଁ ହଉନି। ହଁ, ହେଲା। ବସେଇ ତାଳେ। ଭାସି ଯିବ, ରହ। ରହ, ମୁଁ ଧରିଛି। ହଁ, ଦେ। ଏଇଠି ବନ୍ଦାପନା କରୁ, ରହ। ବନ୍ଦା। ଦୀପା ବସନ ଖାଇଲ। ହଁ। ମମି ଗାଅ ଗୀତ। ମା ବୋଇଲ ପାନ। ଆକା ମା ବୋଇଲ, ପାନ ଖଣ୍ଡକ ତୁଇଲ, ମାସକ ଧର୍ମ ତୋର, ଦିନକ ଧର୍ମ ମୋର। ଟିଂ। ଆକା ମା ବୋଇ, ପାନ ଗୁଆ ଥୋଇ, ମାସକ ଧର୍ମ ତୋର, ଦିନକ ଧର୍ମ ମୋର। ମାସକ ଧର୍ମ ତୋର, ଆଜି ଦିନକ ଧର୍ମ ମୋର। ମଝିକି ଦେଖ, ମଝିକି ଦେଖ। ନାନୀ ଗୀତ ଗା। ଆକା ମା ବୋଇ, ପାନ ଗୁଆ ଥୋଇ, ମାସକ ଧର୍ମ ତୋର, ଦିନକ ଧର୍ମ ମୋର। ନାନୀ ପାଣି ଦେ। ମଝି, ତା ଉପରକୁ ଦେନି, ଏମିତି ସାଇଡକୁ କର। ବତକଟା। ଲୋ, ଦେ, ଅଗଟା ଖାଲି ଦେଖା, ସେ ପୁରା ଦେଖା। ଖୁସି ହେଲା ମାମି। ଆଚ୍ଛା, ତା ଚୁମୁ। ଆଜି ପଞ୍ଚୁକରେ ମୁଁ ଆଜି ତୁଳସୀରେ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ବନେଇଛି। କୁହନ୍ତୁ ତ କେମିତି ହେଇଛି?